नीलाचल निवासाय नित्याय परमात्मने बलभद्र सुभद्राभ्यां श्रीजगन्नाथाय ते नमः श्रीजगन्नाथाय ते नमः श्रीजगन्नाथाय ते नमः। शिव ठाकुर नीलकंठेश्वर अच्छा बापा माँ लिंग कथा कौन अच्छी सब पिला कहीं जो पुरा लोक थे ना सब थी ठाकुर आधारित राम कृष्ण गोविंद गोपाल कहीं अच्छी दिन वर्ष लिखी ना कृष्ण नाम पाप क्षय जेते पाप प्रभु नाम को कले जड़े मनुष्य शरीर पाप दूरीभूत हो जाए जीवन तो पाप कर बापा माँ तो बापा माँ जो भाग्यवान से महान लोक पुओ ना लिंगरा देवदेव महादेव शंकर भगवान थर लिंगरा राखिदे पंडित भाग्य नथिले आम आसते कि लिंगराज जाबू नुह कि देव देव हे लिंगराज हे तुम शरणे शरण पशिली देव देव हे लिंगराज हे तुम शरणे शरण पशिली देव देव हे लिंगराज हे देव देव हे लिंगराज हे तुम शरणे शरण पशिली तुम सेवेल पतर करिला मते मंतर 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 पशिवा कमरु उठिया देव देव हे लिंगराज हे तब शरणे शरण पशिली देव देव हे लिंगराज हे तब शरणे शरण पशिली नीलकंठेश्वर आशीर्वाद अच्छी लिंगराज एमती भावना से भगवान संसार जंजाल सब दूर कुठेली तुम पाई भोलानाथ धरिली धुली तुम पाई भोलानाथ रहिली धुली तुम पाई भोलानाथ रहिली धुली संसार जंजाल सब दूर कुठेली तुम पाई भोलानाथ धरिली धुली तुम पाई भोलानाथ रहिली धुली तुम पाई भोलानाथ रहिली धुली मुझे विभूति बोली हाथ मारियो ताली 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 मन मदपी पाप नाशिली तुम शरणे शरण पशिली देव देव हे देव देव हे तुम शरणे शरण पशिली सिरे चढ़ाई लखे चंपा रईस शहे आठ बेल पत्रे करिली दोष शहे आठ बेल पत्रे करिली दोष शहे आठ बेल पत्रे करिली दोष सिरे चढ़ाई लखे चंपा रईस शहे आठ बेल पत्रे करिली दोष शहे आठ बेल पत्रे करिली दोष शहे आठ बेल पत्रे करिली दोष आए नाग भूषण फेर मोर कसण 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 तुम मदरे
କାର୍ଯ୍ୟକ୍ରମ କରାହଉଛି ଆମର ଦୀପ ମହାନ ବ୍ୟକ୍ତିତ୍ୱ ଓଡିଶା ସଂକୀର୍ତ୍ତନ ପ୍ରେମୀ ସିଏ ଯାହା ପ୍ରଭୁ ବହୁତ ଆନନ୍ଦ କନ୍ୟା ସନ୍ତାନ ଦେଇଛନ୍ତି କଣ ଆଉ ଜଗତ ଦରକାର ନା ତାଙ୍କର କନ୍ୟା ସତ୍ୟା କନ୍ୟା ସନ୍ତାନ ତ ଘର କେହି ନାଇଁ ଦୁଇ କୁଳକୁ ମହାପୁଣ୍ୟ ସିଏ ବାବା ତେଣୁ ତାର ଆଜି ଯୋଉ 21 ପୂଜା ସୂଚନା କରାହେଇଛି ତେଣୁ ଆଜି ମଙ୍ଗଳମୟ ଶିବଙ୍କ ପାଖରେ ଶିବ ଠାକୁର ନୀଳକଣ୍ଠେଶ୍ୱର ତାଙ୍କ ପାଖରେ ଗୋଟେ ନାମ ସଂକୀର୍ତ୍ତନ ମାଧ୍ୟମରେ ପ୍ରଭୁଙ୍କୁ ଆମେ ନିବେଦନ କରୁଛୁ ଯୋଉ ପିଲାଙ୍କର ଯୋଉ କନ୍ୟା ଜନ୍ମ ହୋଇଛି ତାର ମଙ୍ଗଳ କାମନା କରନ୍ତୁ ତେଣୁ ଦୀର୍ଘଜୀବୀ କାମନା କରନ୍ତୁ 120 ବର୍ଷ ବିଦ୍ୟାବୁଦ୍ଧି ପ୍ରଦାନ କରନ୍ତୁ ଏବଂ ସେ ଗୃହରୁ ପାପ ଭୟ ଅଗ୍ନିବସ୍ତ୍ର ଦୂର କରି ସମସ୍ତଙ୍କ ମନରେ ସମ୍ଭାବନା ସ୍ଥାପନା କରନ୍ତୁ ପରସ୍ପର ଭିତରେ ସ୍ନେହ ରହୁ ଶ୍ରଦ୍ଧା ରହୁ ଯେତିକି ମୋ ନିବେଦନ ଆଉ ମଧ୍ୟ ଆମ ଲିଙ୍ଗରାଜ ବାବୁ ଯାହାଙ୍କ ଦ୍ୱାରା ଆମେ କୋଉଠି ବସେଇ ପାରୁନାହାନ୍ତି ଏମିତି ସ୍ନେହ ଶ୍ରଦ୍ଧା ଟାଣିଲା ବନ୍ଧୁ ସେ ମୋର କୋଉଠି ବାଣେଶ୍ୱରୀ କୋଉଠି ବନ୍ଧୁ ଦେଖିନାହାନ୍ତି ସେ 70% ଛାଡି ଯାଇଛି ବନ୍ଧୁ ଖୋଲିବାକୁ ଗଲି ନିଖିଳ ଜଗତେ ଗଲି ନିଖିଳ ଜଗତେ ଅପରି ବନ୍ଧୁ କାହିଁ ନଳିବା ମତେ ଭୁଲି ଯିବ ନାହିଁ ଭୁଲି ଯିବ ନାହିଁ ସ୍ନେହ ପାଇଲେ କାଳେ ଖୁସିଆକୁ ତୁରି ବନ୍ଧୁ ଭୁଲି ଯିବ ନାହିଁ ବନ୍ଧୁ ଭୁଲି ଯିବ ନାହିଁ ପ୍ରେମ ପାଇଲେ କାଳେ ଖୁସିଆକୁ ତୁରି ବାବା ଯୋଉ ବନ୍ଧୁ କିଏ ଆଉ କେହି ନାହାନ୍ତି ତୁ ହି ପ୍ରାଣ ମୁଁ ହି ପ୍ରାଣୀ ସଂସାର ଜାଣଇ ପ୍ରଭୁ ସଂସାର ଜାଣଇ ପ୍ରାଣ ବିନା ପ୍ରାଣୀ କାହିଁ ବଞ୍ଚିଛି କି ଦେହି ଏହା ଅଟଇ କି ବିଦ୍ୟା ଏହା ଅଟଇ କି ବିଦ୍ୟା ବିନା ସଂସାରରେ କିଏ ପିତା ମାତା ବିନା ସଂସାରରେ କିଏ ପିତା ମାତା ବାବା ଭେରି ଗୁଡ୍ ଆଜି ଲିଙ୍ଗରାଜ ମ୍ୟୁଜିକ୍ କରୁଥିଲେ ପରିବେଶରେ ସନ୍ତୁଷ୍ଟ ହେଇ ଆମର ବନ୍ଧୁ ଏଠି ଯିବୁ ସେ ବାହାରେ 5 ଲକ୍ଷ ଟଙ୍କା କରି ସୁନ୍ଦର ସେ ଆନନ୍ଦ ହେଇଛନ୍ତି ଓଡିଆ ନୁହଁ ମ୍ୟୁଜିକ୍ ରେ ତୁ ପ୍ରଭୁ ତାଙ୍କର ମଙ୍ଗଳ କାମନା କରନ୍ତୁ ଏଇ ଶ୍ରେଷ୍ଠ ରହିବ ବୋଲାନ୍ତି ଗବାର ଆଜି ମୋର ମନେ ପଡେ ଲିଙ୍ଗରାଜ ଗୋଟେ ଗୀତ ଗାଇଥିଲେ ଓଡିଆ ସଂକୀର୍ତ୍ତନ ପୁରୀ ଉଷୁମା ବାବା ଗାଉଥିଲେ ଗୋଟେ ଗୀତ ସେ କଳା ଶାନ୍ତ କଳା ଟିକେ କରିଦିଅନ୍ତ